အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရီစရာ သတင်းဌာနကနေ တင်ဆက်ပေးနေစွာပါ။ ရခိုင်မှာ တရုတ်စီမံကိန်းတိ အများအပြားလေး ရှိရေ မြို့တစ်ခုလေး ဖြစ်၊ အကြီးဆုံး ရီတဲဌာနချုပ် ဖြစ်တဲ့ တညဝတီ ရီတဲဌာနချုပ် ရှိရေ ကျောက်ဖြူမြို့မှာ AA ၏ မြို့သိမ်းတိုက်ပွဲ အခြေအနေတိ ဇာပိုင် ရှိနေပါလေ။ ပုဏ္ဏားကျွန်းမြို့နယ် အောင်ဖြူတောင်ရွာကို စစ်ကောင်စီက ဗုံးကြဲခရေ အတွက်ကြောင့် သေဆုံးရေ အရပ်သား စုစုပေါင်း ငါးယောက်အထိ ရှိလာနေရ ဖြစ်ပါရေ။ ရခိုင်မှာ စစ်လက်ကျန်ပစ္စည်းတိနဲ့ စစ်ကောင်စီ၏ လေကြောင်းတိုက်ခိုက်မှုတိကြောင့် ကိုယ်လက်အင်္ဂါ ဆုံးရှုံးလာရေ ပြည်သူတိစွာ ဘဝရပ်တည်ရေး အခက်အခဲ ဖြစ်နေရတယ်ဆိုရေ သတင်းတိ အပါအဝင် တခြား စိတ်ဝင်စားဖို့ကောင်းရေ ရခိုင်သတင်းတိကို အကျွင်း အေးမြခိုင်က တင်ဆက်ပေးလာဖို့ ဖြစ်ပါရေ။ ရခိုင်မှာ တရုတ်စီမံကိန်းတိ အများအပြားလေး ရှိရေ မြို့တစ်ခုလေး ဖြစ်၊ အကြီးဆုံး ရီတဲဌာနချုပ် ဖြစ်တဲ့ တညဝတီ ရီတဲဌာနချုပ် ရှိရေ ကျောက်ဖြူမြို့မှာ AA၏ မြို့သိမ်းတိုက်ပွဲ အခြေအနေတိ ဇာပိုင် ရှိနေပါလေ။ ပြီးခရေ ဖေဖော်ဝါရီလ 20 ရက်နေ့က ကျောက်ဖြူမြို့နယ် စံမော်ကျေးရွာက စတင်ခရေ AA၏ ကျောက်ဖြူမြို့သိမ်းတိုက်ပွဲစွာ အခုဆိုကေ တစ်လကျော် ကြာမြင့်လာပြီ ဖြစ်ပါရေ။ လက်ရှိမှာ AA ထိုးစစ်စွာ ကျောက်ဖြူ-ရန်ကုန် ကားလမ်းမထက်က ပရိတ်စကေရွာ အနီးနားမှာ ရောက်ရှိနေပြီးကေ AA နဲ့ စစ်ကောင်စီတို့ တိုက်ပွဲတိ ပြင်းထန်နေပါရေ။ ကျောက်ဖြူ-ရမ်းဗြဲ-ရန်ကုန်ကို လာရေ လမ်းမထက်က အမှတ် 32 ရဲတပ်ရင်းနဲ့ အနီးဆုံး ဖြစ်တဲ့ ပရိတ်စကေရွာ အနီးနားကို ပြီးခရေ မတ်လ 27 ရက်နေ့မှာ မိုးထပိုင်းကနေ စပနာ အင်အား 200 လောက်ပါရေ စစ်ကောင်စီ စစ်ကြောင်းနဲ့ AA တို့ တိုက်ပွဲတိ ပြင်းထန်ခစွာ ဖြစ်တယ်လို့ မြေပြင်ဒေသခံ စစ်ရေးသတင်း အရင်းမြစ်တစ်ယောက်က ပြောပါရေ။ သူ၏အသံကိုတော့ကေ လုံခြုံရေးအရ နရီစရာက အသံအစားထိုး ဖတ်ပြထားပါရေ။ အင်အား 200 လောက်နဲ့ ရဲတပ်ရင်းကနေ စစ်ကြောင်းထိုးလာစွာ ကိုယ့်ဘက်ကလည်း တပ် သူ့ဘက်ကလည်း တပ်ဆိုတော့ ထိတွေ့ပွဲတိ ဖြစ်စွာ။ တိုက်ပွဲအတွင်းမှာ ယင်းစစ်ကြောင်းကို ဦးဆောင်လာရေ အမှတ် 32 ရဲတပ်ရင်းက ဗိုလ်အဆန်းအပါအဝင် စစ်ကောင်စီတပ်ဖွဲ့ဝင်တချို့ ဒဏ်ရာရရှိစွာတိ ရှိနေပြီးကေ ကျောက်ဖြူမြို့ဆေးရုံကို ယူဆောင်လာရေလို့ သူက ဆက်ပြောပါရေ။ စစ်ကောင်စီဘက်က ဒရုန်းတိအပြင် လက်နက်ကြီးတိနဲ့ပါ တိုက်ခိုက်နေရေကြားက AA၏ ရဲဝံ့စွမ်းစပနာ တိုက်ခိုက်ရေးရေ သတ္တိကြောင့် မတ်လ 26 ရက်နေ့မှာ အမှတ် 32 ရဲတပ်ရင်းနဲ့ အနီးဆုံးကို ရောက်ရှိလာစွာ ဖြစ်တယ်လို့ ကျောက်ဖြူဒေသခံ မြေပြင်စစ်ရေးသတင်း အရင်းမြစ်က ပြောပါရေ။ သူ၏အသံကိုတော့ကေ လုံခြုံရေးအရ နရီစရာက အသံအစားထိုး ဖတ်ပြထားပါရေ။ ကျောက်ဖြူမှာ စစ်ကောင်စီဘက်က ဒရုန်းအသုံးအများဆုံး၊ တခါ မြို့သိမ်းတိုက်ပွဲတိထက် ဒရုန်းတိ များတယ်။ ယကလည်း AA က စစ်ကောင်စီ ဒရုန်းလက်နက်တိကြားကနေ ထိုးစစ်သဘောအနေနဲ့ သတ္တိရှိရှိ တိုက်ခိုက်နိုင်လို့ ရဲတပ်ရင်းအနီးထိ ရောက်လာစွာ မိုင်းအန္တရာယ်တိ ရှိတယ်။ ယင်းအမှတ် 32 ရဲတပ်ရင်းကို AA က ပြီးခရေ ဖေဖော်ဝါရီလ 26 ရက်နေ့က စတင်ထိုးစစ်ဆင် တိုက်ခိုက်ခစွာ ဖြစ်ပါရေ။ ကျောက်ဖြူမြို့နယ်မှာ စစ်တပ်၏ တညဝတီ ရီတဲစခန်းဌာနချုပ်၊ တောင်ပေါ်ကြီး ရီတဲစခန်း၊ အုန်းကျင် ရီတဲစခန်း၊ ခလရ 34၊ ခမရ 542၊ ခမရ 543 စတဲ့ တပ်ရင်းတိနဲ့ AA က အခုထိုးစစ်ဆင်နေရေ အမှတ် 32 ရဲတပ်ရင်းတို့ အခြေစိုက်ထားပါရေ။ စစ်ကောင်စီ၏ ခွင့်ပြုချက်နဲ့ တရုတ်ပုဂ္ဂလိက လုံခြုံရေးတပ်တိစွာ ကျောက်ဖြူမြို့ကို ရောက်ရှိနေပြီးကေ ယင်းသူတို့ ပိုက်လိုင်းတစ်လျှောက်လုံးကို ယင်းသူတို့က ကာကွယ်လောက်ဖို့လို့ ရခိုင်ဦးဆောင်ပါတီ ခေါင်းဆောင် ဒေါက်တာအေးမောင်က ပြီးခရေ မတ်လ 24 ရက်နေ့က စစ်ကောင်စီက ကျင်းပရေ နေပြည်တော် ငြိမ်းချမ်းရေး ဆွေးနွေးပွဲအပြီးမှာ သတင်းထောက်တချို့နဲ့ တွေ့ဆုံခရေအချိန်မှာ ပြောခပါရေ။ တရုတ်သည် ခုန ကျောက်ဖြူဒေသမှာ ပုဂ္ဂလိက လုံခြုံရေးနဲ့ ပတ်သက်တဲ့ အဖွဲ့အစည်းတွေနဲ့ ရောက်နေပြီးပြီ။ သူ့ရဲ့ pipeline တစ်လျှောက်တော့ သူကာမှာပဲ။ လက်ရှိမှာ သီပေါတောင်တိုက်နယ် တညဝတီ ရီတဲဌာနချုပ် အနီးနားက စံမော်အနီးနားဝန်းကျင်မှာလည်း တိုက်ပွဲတိ ဆက်လက်ဖြစ်ပွားနေပြီးကေ AA က ရောင်းချောက်ကျေးရွာကိုလည်း သိမ်းပိုက်ထားပြီလို့ ဒေသအတွင်းက စစ်ရေးသတင်းအရင်းမြစ်တိက ပြောဆိုနေကေလေ့ နရီစရာအနေနဲ့ သီးခြားအတည်ပြုနိုင်စွာ မရှိသေးပါ။ ကျောက်ဖြူမှာ တရုတ်၏ ရင်းနှီးမြှုပ်နှံထားစွာတိ အများကြီးရှိပြီးကေ စစ်ကောင်စီနဲ့ တရုတ်တို့၏ အကျိုးစီးပွားအတွက် အလွန်အရေးပါရေ ဒေသဖြစ်တဲ့အတွက်နဲ့ စစ်ကောင်စီဘက်က ကျောက်ဖြူမြို့ကို မကျစီးဖို့အတွက် အဖက်ဖက်ကနေ ခုခံတွန်းလှန် တိုက်ခိုက်နေစွာလည်း ဖြစ်ပါရေ။ အကျွင်း သင်ဇာနွယ်ပါ။ ပုဏ္ဏားကျွန်းမြို့နယ် အောင်ဖြူတောင်ရွာကို စစ်ကောင်စီက ဗုံးကြဲခရေ အတွက်ကြောင့် သေဆုံးရေ အရပ်သား စုစုပေါင်း ငါးယောက်အထိ ရှိလာနေရ ဖြစ်ပါရေ။ စစ်ကောင်စီ၏ ဗုံးကြဲခြင်းကို ခံရမှုကြောင့် ထပ်ပနာ သေဆုံးရေ လူကတော့ခ မအေးမြတ်ဝေ ဖြစ်ပနာ ဝမ်းနဲ့ နောက်ကုန်းတိမှာ ဒဏ်ရာအပြင်းအထန် ရရှိလခပြီးကေ ဆေးကုသမှု ခံယူနေရေအချိန် ပြီးခရေ မတ်လ 26 ရက်နေ့မှာ သေဆုံးသွားစွာ ဖြစ်တယ်လို့ သိရပါရေ။ စစ်ကောင်စီစွာ မတ်လ 25 ရက်နေ့က အောင်ဖြူတောင်ရွာကို ဂျက်ဖိုက်တာနဲ့ ပေါင် 500 ဗုံးတစ်လုံး ကြဲချခရေ အတွက်ကြောင့် ယင်းနေ့မှာပင် ပုဏ္ဏားကျွန်းမြို့ လိပ်ကုန်းပြင်ရပ်ကွက်က ဦးသန်းမောင် 53 နှစ်၊ အိမ်ရှင်မဖြစ်တဲ့ ဒေါ်မရီ 45 နှစ်၊ သား မောင်သက်ကျော် 19 နှစ်နဲ့ ယိုတရုတ်ရွာက မောင်ရီလောင်စိုး 25 နှစ်ရို့ သေဆုံးခရာပါရေ။ ဒဏ်ရာရရှိရေ လူတိအထဲမှာ 10 နှစ်အောက်အရှည် လေး ယောက်အပါအဝင် 12 ယောက်ရို့လည်း လက်ရှိမှာ ဆေးကုသမှု ဆက်လက် ခံယူနေရပါရေ။ စစ်ကောင်စီက ဗုံးကြဲချခရေ အောင်ဖြူတောင်ရွာ ဘုန်းကြီးကျောင်းမှာ ပုဏ္ဏားကျွန်း မြို့ထဲနှင့် အနီးတစ်ဝိုက် ရွာတိက စစ်ဘေးရှောင်ပြည်သူ 120 ကျော် ခိုလှုံနေကတ်စွာ ဖြစ်ပါရေ။ အာရက္ခတပ်တော် AA ၏ စစ်မှုထမ်း ဥပဒေနှင့် ပတ်သက်ပနာ တိကျရေ ပြဋ္ဌာန်းချက်တိ စည်းကမ်းချက်တိကို ပြည်သူတိအကြား တရားဝင် အသိပေး ထုတ်ပြန်ဖို့ လိုအပ်နေရေလို့ ဒေသခံပြည်သူတိက ပြောဆိုလာပါရေ။ အာရက္ခတပ်တော် AA ၏ စစ်မှုထမ်း 45 ရက်တာ သင်တန်းပြီးကေ 2 နှစ် စစ်မှုထမ်းရဖို့ ဖြစ်တေလို့ ဆိုပါရေ။ ယင်းအထဲမှာ လူငယ်တိတောင်မက အရှည်အမိန့်တိပါ စစ်မှုထမ်းရဖို့ ဖြစ်တေအတွက်ကြောင့် လူထုအကြား စိုးရိမ်မှုတိ ရှိနေကတ်စွာ ဖြစ်ပါရေ။ ပြီးခရေ မတ်လ 22 ရက်နေ့က AA တာဝန်ရှိရေ လူတိနှင့် ရွာသားတိ တွေ့ဆုံရေအချိန်မှာ ပြောကြားခစွာ ဖြစ်တေလို့ မြောက်ဦးမြို့နယ် တိမ်ညိုရွာက ဒေသခံတစ်ယောက်က ပြောပါရေ။ 2 နှစ်တာ စစ်မှုထမ်းရဖို့ ဆိုကေ အိမ်ထောင်သည် အရှည်မိန်း မကျွမ်းမတိ အနေနှင့် အိမ်ကို ခွဲပနာ စစ်မှုထမ်းဖို့ မလွယ်ကူနိုင်လို့ ဒေသခံတိက သုံးသပ် ပြောဆိုခဲ့ပါရေ။ ယင်းကြောင့် စစ်မှုထမ်း ဥပဒေနှင့် ပတ်သက်ပနာ လူထုအကြား အမျိုးမျိုး ပြောဆိုမှုတိ ထွက်ပေါ်နေပြီးကေ အာရက္ခတပ်တော် AA အနေနှင့် ပြဋ္ဌာန်းချက်တိကို လူထုကြားမှာ တရားဝင် ချပြသင့်ရေလို့လည်း ဒေသခံတိက ပြောခဲ့ပါရေ။ AA စစ်မှုထမ်း ဥပဒေမှာ စစ်မှုထမ်းဖို့ မသင့်တော်ရေလူ၊ မသန်စွမ်းရေလူ၊ ပညာသင်ကြားနေရေ လူတိ ပါဝင်ဖို့ မဟုတ်လို့ AA နှင့် နီးစပ်တေ လူတစ်ယောက်က ပြောပါရေ။ ဒေကိစ္စနှင့် ပတ်သက်ပနာ AA ပြောခွင့်ရသူ ဦးခိုင်သုခကို ဆက်သွယ်မေးမြန်းထားကေလည်း တစ်စုံတစ်ရာ အကြောင်းပြန်စာ မရှိသေးပါ။ We fight for freedom. စစ်ကောင်စီ ထိန်းချုပ်ထားဆဲ ဖြစ်တေ ရခိုင်ပြည် ကျောက်ဖြူမြို့နယ်မှာ စားဝတ်နေရေးအတွက် ငါးဖမ်းထွက်တေ ရေလုပ်သား ကိုး ယောက်ကို စစ်ကောင်စီ ရေတပ်က ဖမ်းဆီးပနာ အမှုဖွင့်ထားပါရေ။ စစ်ကောင်စီ ၏ ဖမ်းဆီး အမှုဖွင့်ခံထားရရေ လူတိကတော့ခါ ကျောက်ဖြူမြို့နယ် ချောင်းမောင်းပြင်ရွာက ရေလုပ်သားတိ ဖြစ်တေ မောင်ကျော်လင်းအောင် အသက် 17 နှစ်၊ ကိုဇော်မောင်ဌေး 19 နှစ်၊ ကုန်းဘောင်လေးနောက်ရွာက မောင်တိုးလတ် 17 နှစ်၊ ဦးကျော်သူထွန်း 38 နှစ်၊ ဦးဘူးသီးတောင် 50 နှစ်၊ ဦးဌေးဌေး 50 နှစ်၊ မောင်အောင်သိန်း 50 နှစ်၊ ဦးဘခဲ 33 နှစ်နှင့် ဦးညီတုံရို့ ဖြစ်ကတ်ပါရေ။ သူရို့ကို ငါးဖမ်းစက်လှေ တစ်စီးနှင့် အတူ ပြီးခရေ မတ်လ 22 ရက်နေ့ ည 9 နာရီမှာ ကျောက်ဖြူ ပင်လယ်ပြင်က စစ်ကောင်စီ နေဗီ တစ်စီးက ဖမ်းဆီးခစွာ ဖြစ်တေလို့ ဒေသခံ သတင်းရင်းမြစ် တစ်ယောက်က ပြောပါရေ။ ဖမ်းဆီးခံရရေ ရေလုပ်သားတိကို စစ်ကောင်စီ ရေတပ်က မတ်လ 25 ရက်နေ့မှာ ကျောက်ဖြူ မြို့မရဲစခန်းကို ပို့ဆောင်ခပြီးကေ ရေပိုင်နက် ကျူးလွန်မှုနှင့် အမှုဖွင့်ထားရေလို့ သူက ပြောပါရေ။ ရခိုင်မှာ အာရက္ခတပ်တော် AA နှင့် စစ်ကောင်စီတပ်ရို့ တိုက်ပွဲတိ စတင်ခရေ 2023 ခုနှစ် နိုဝင်ဘာလကနေ စစ်ကောင်စီသား ရခိုင်ဒေသခံ ရေလုပ်သားတိကို ငါးဖမ်းခွင့်တိ တားမြစ်ထားပနာ မတရား ဖမ်းဆီး ငွေညှစ်မှုတိလည်း ပြုလုပ်နေစွာ ဖြစ်ပါရေ။ အခုပိုင် စစ်ကောင်စီ ၏ လုပ်ရပ်ကြောင့် ရခိုင်ဒေသခံတိကို အငတ်ဘေး ကျရအောင်အတွက် တမင်တကာ ရည်ရွယ်ချက် ရှိရှိ စစ်ရာဇဝတ်မှုတိ ကျူးလွန်စွာ ဖြစ်တေလို့ လူ့အခွင့်အရေး လှုပ်ရှားရေ လူတိက ပြောဆိုခဲ့ပါရေ။ ရခိုင်မှာ စစ်ကျန် လက်နက်ပစ္စည်းတိနှင့် စစ်ကောင်စီ ၏ လေကြောင်း တိုက်ခိုက်မှုတိကြောင့် ကိုယ်လက်အင်္ဂါ ဆုံးရှုံးလာရရေ ပြည်သူတိစွာ ဘဝရပ်တည်ရေး အခက်အခဲ ဖြစ်နေကြရပါရေ။ ရခိုင်မှာ အာရက္ခတပ်တော်က မြို့နယ် 14 ခုအထိ သိမ်းပိုက် ထိန်းချုပ်ထားပြီး ဖြစ်ကေလည်း စစ်ကောင်စီ လက်ကျန် လက်နက်တိ ပေါက်ကွဲစွာနှင့် စစ်ကောင်စီက လေကြောင်း တိုက်ခိုက်စွာတိကြောင့် ဒေသခံ ပြည်သူ အများအပြားစွာ ထိခိုက်သေဆုံးစွာနှင့် ကိုယ်လက်အင်္ဂါတိ ဆုံးရှုံးစွာတိ ရှိနေပါရေ။ ကိုယ်လက်အင်္ဂါတိ ဆုံးရှုံးလာရေ လူတိစွာ သူရို့၏ လက်ကျန်ဘဝမှာ မိသားစုဘဝ ရပ်တည်ဖို့ ကကောင်း အခက်အခဲ ရှိနေကတ်ရေလို့ ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့ ဥက္ကဋ္ဌ ကိုဖြိုးပိုင်စိုးက ပြောပါရေ။ ဒီ စစ်ကျန် လက်နက်ပစ္စည်းနဲ့ ဒီ မိုင်းထိတာတို့ ဘာတို့ဆိုတော့ ဒီ ထိခိုက်သွားတဲ့ မိသားစုဝင်တွေကဆိုရင်တော့ လုံးလုံးကြီး အဆင်မပြေ ဖြစ်သွားပါတယ်။ ပြီးတဲ့အခါ ဒီ ကျွန်တော်တို့ ဒီ ထောက်ပံ့ကြေးလေးတွေကိုပဲ ဘယ်လိုပြောလဲ မျှော်ကိုးပြီးတော့ စားသောက်နေရတဲ့ အနေအထား ရှိပါတယ်။ အဲကြောင့်လေ ကျွန်တော်တို့ ဒီ အလှူရှင်တွေရဲ့ ကူညီမှုတွေနဲ့ပဲ သူတို့က ရပ်တည်နေရတယ်ပေါ့။ ပြီးတော့ ဆေးရုံက ဆင်းမယ်ဆိုရင်တောင်မှ အမရဲ့ အလုပ်ก็ မလုပ်နိုင်။ ပြီးတော့ ဒီ ရုန်းကန်လှုပ်ရှားတဲ့ နေရာမှာကျတော့လည်း အမျိုးသားတွေကပဲ ရှာဖွေ ဟင်းရှာ ကြွေးရှာနဲ့ ဒီလိုပဲ လုပ်ငန်းလုပ်ရတဲ့အခါ အမျိုးသားတွေပဲ မိုင်းက ထိတယ်။ ထိခိုက်မှုရှိရေ လူတိစွာ သူရို့၏ မိသားစုဝင်တိ အနေနှင့် ဘဝ ရပ်တည်ရေးအတွက် ကကောင်း ခက်ခဲနေကတ်ပြီးကေ အလှူရှင် အဖွဲ့အစည်းတိ ထောက်ပံ့ကြေးတိကို ရာ မှီခိုလို့ စားသောက်နေကတ်ရစွာ ဖြစ်ပါရေ။ ဂွ ဒေသခံတိစွာ တောတောင်တိကို မှီခိုပြီးကေ ဥယျာဉ်ခွင့်တိ လုပ်ကိုင်ကတ်ရေပိုင် ရေလုပ်ငန်း လုပ်ကိုင်ကတ်ရေ လူတိလည်း ရှိကတ်ပါရေ။ ဂွမြို့နယ် တစ်ခုလုံးကိုတော့ခါ AA က ပြီးခရေ 2024 ခုနှစ် ဒီဇင်ဘာလ 29 ရက်နေ့မှာ အပြီးသတ် သိမ်းပိုက်နိုင်ခပါရေ။ လရှိမှာ AA နန့် အရပ်ဖက်ကူညီရေး အဖွဲ့အစည်းတိက မိုင်းရှင်းလင်းရေးတိ လုပ်ဆောင်ပြီးကေ သတိပီးစာတိနန့် လုံခြုံရေးအရ မလှသင့်ရေ နေရာတိကိုလည်း တားမြစ်ထားရေလို့ သိရပါရေ။ ရသေ့တောင်မြို့နယ်မှာ ဆိုကေလည်း စစ်ကောင်စီ တပ်စွဲထားရေ ရွာနန့် အနားတစ်ဝိုက်ကို လာလာ လုပ်ကိုင်စားသောက်ကြရေ လူ အများအပြားစော် စိုက်လကျယ် မိုင်းတိကြောင့် ကိုယ့်လဝ်က ဆုံးရှုံးလရေ လူတိ များပြားနီရေလို့ ကူညီဆောင်ရွက်ပီးနီရေ လူတိက ပြောပါရေ။ ထိခိုက်ခံစားနီရရေ လူ အများစုစော် တရစပ်တရ ရှာဖွေစားသောက်နီရရေ လူတိ ဖြစ်စော်ကြောင့် ဘဝရပ်တည်ရေး အခက်အခဲ ရှိနီကတ်ရေလို့ စေတီပြင် ပရဟိတ လူငယ်များအသင်းက ကိုအောင်မောင်စိုးက ပြောပါရေ။ ဝက်ခွင့်ရနဲ့ နီပြီးကေ စစ်ကောင်စီ တပ်စခန်းနားကို ရောက်လာခါရေကာ သူစာ နီပြီးကေ ယ ခွီပိုက်လာပါ မိုင်းထိပြီးကေ ယက မိသားစု တစ်စုလုံးလေးတော့ နီပြီးကေ အရှိတိက ပါ ယ ကျောင်းမတက်ရဘဲနဲ့ အခက်အခဲ ဖြစ်လာရေ။ သားရှိတစ်ယောက်ဆိုကေ ဆေးခန်းနဲ့တော့ နိုင်ငံကို ရလေရတယ်။ ဒီကေ ယ ပေါ်လေတော့ တော့မလုံးနေ ဒီမှာ ယ ခွီတစ်ဖက်နဲ့ ယ စိတ်ဓာတ်ကျပြီးကေ ကျွန်တော်တို့ အားပေးထားတဲ့သူကို ရသေ့တောင်မြို့နယ် တစ်ခုလုံးကို AA က ပြီးခဲ့ရေ 2024 ခုနှစ် မတ်လ 17 ရက်နေ့မှာ အပြီးသတ် သိမ်းပိုက်နိုင်ခဲ့ပါရေ။ လက်ရှိ ရသေ့တောင်မြို့နယ်က မညွန့်တောင်၊ အမြတောင်နန့် ချောက်ခမ်းရွာတိ အပါအဝင် ကျေးရွာ အများအပြားမှာ မိုင်းမရှင်းရသီးရေအတွက် ရွာသားတိကိုလည်း ရွာထဲမှာ ဝင်ရောက်နေထိုင်ခွင့် မပီးသီးလို့ သိရပါရေ။ ရခိုင်မှာ စစ်ကောင်စီ၏ မြေမြှုပ်မိုင်းနန့် စစ်လက်နက် အကြွင်းအကျန် ပစ္စည်းတိ အပါအဝင် မြို့ရွာတိကို ပစ်မှတ်ထားပြီးကေ လေကြောင်း ဗုံးကြဲစော်တိကြောင့် အရပ်သားပြည်သူတိ သေဆုံးဒဏ်ရာရစော်တိ နေ့တိုင်း ဆိုရေပိုင် ရှိနီပါရေ။ နရိန်ဇရာက ပြုစုထားရေ စာရင်းတိအရ ရခိုင်မှာ ပြီးခဲ့ရေ ဇန်နဝါရီလနန့် ဖေဖော်ဝါရီလ 2 လအတွင်းမှာ စစ်ကောင်စီ၏ လေကြောင်း ဗုံးကြဲခံရစော်ကြောင့် အပြစ်မဲ့ အရပ်သား 99 ယောက် သေဆုံးခဲ့ပြီးကေ 116 ယောက် ဒဏ်ရာရခဲ့ပါရေ။ ယွန်းပိုင်ပျက် ပြီးခဲ့ရေ ဖေဖော်ဝါရီလ 1 လအတွင်း မိုင်းနန့် စစ်ကျန် ဗုံးသီး ပေါက်ကွဲစော်တိကြောင့် အရပ်သား 8 ယောက် သေဆုံးခဲ့ပြီးကေ 19 ယောက် ဒဏ်ရာရလဟာရေလို့ နရိန်ဇရာ၏ စာရင်းအရ သိရပါရေ။ အကျွဲမင်း နော်ခင်ပါ။ ဒေတပတ် ကျွဲရို့ နရိန်ဇရာ သတင်းဌာနက တင်ဆက်တေ ရခိုင်အစီအစဉ် ဒေမှာပင် ပြီးဆုံးပါယဝ်။ ကျွဲရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နန့် မဇ္ဈိမ ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 8 နာရီ 30 မိနစ်ရို့မှာ ကြည့်ရှု အားပေးနိုင်ပါရေ။ စောင့်မျှော် ကြည့်ရှု အားပေးခါကတ်တေ မိဘပြည်သူ ညီအစ်ကို မောင်နှမတိ အားလုံးကို ကျေးဇူးအများကြီး တင်ပါရေ။ နောက်တစ်ပတ်မှာလည်း ပြန်လို့ ဆုံတွေ့ကြပါမယ်။